Metaverse PV ເປີດສຳນັກງານໃນໄທຢ່າງເປັນທາງການທີ່ອາຄານ Empire Tower ພ້ອມຈັດພິທີຈຸດຕາສິງໂຕ, ຕັດຣິບບິ້ນ ແລະ ລົງນາມຄວາມຮ່ວມມື ເດີນໜ້າຜະຫຼັກດັນພະລັງງານສະອາດໃນພູມິພາກ. ຄຸນ ວ່ານ ເຟີຍ ຊູ ປະທານຝ່າຍສາລະສົນເທດຂອງ Skyverse Group ລະບຸວ່າ ໄທຍັງເປັນຕະຫຼາດສັກກະຍະພາບສູງດ້ານພະລັງງານສະອາດ ຈາກນະໂຍບາຍລັດ ແລະ ຄວາມຕ້ອງການໃຊ້ພະລັງງານທາງເລືອກທີ່ເພີ່ມຂຶ້ນ. ຂະນະທີ່ເອເຊຍຕາເວັນອອກສຽງໃຕ້ເປັນໜຶ່ງໃນຕະຫຼາດພະລັງງານສະອາດໂຕເລັວ, ໂດຍສະເພາະພະລັງງານແສງອາທິດ ເຕີບໂຕສະເລ່ຍກວ່າ 15% ຕໍ່ປີ. ສ່ວນໄທຕັ້ງເປົ້າເພີ່ມພະລັງງານໝູນວຽນເກືອບ 30% ພາຍໃນປີ 2037. ທ່າມກາງຄ່າໄຟຂາຂຶ້ນ ໜູນພາກທຸລະກິດ, ໂດຍສະເພາະທ່ອງທ່ຽວ ແລະ ບໍລິການ, ຊຶ່ງມີສັດສ່ວນ 20% ຂອງ GDP ເລັ່ງປັບຕົວສູ່ພະລັງງານທາງເລືອກ. ບໍລິສັດພ້ອມໃຫ້ບໍລິການໂຊລູຊັນໂຊລາຄອບວົງຈອນ, ພ້ອມດັນໄທສູ່ສູນກາງພະລັງງານສະອາດຂອງອາຊຽນ.